জিন্দাবাদ পড়িয়া প্রাথমিক শিক্ষক সংঘ পড়িয়া প্রাথমিক শিক্ষক সংঘ পড়িয়া প্রাথমিক শিক্ষক সংঘ জিন্দাবাদ জিন্দাবাদ মাননীয় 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 লড়ে যাব লড়ে যাব লড়ে যাব জিন্দাবাদ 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 মেধা মঞ্চ শিক্ষক সংঘ জিন্দাবাদ আমার দাবি ন্যায্য দাবি সরকার তবে মাননীয় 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 আমার দাবি ন্যায্য দাবি সরকার তবে মাননীয় মাননীয় আমার দাবি ন্যায্য দাবি सरकार तुम्हें पूरा करो पूरा करो सरकार तुम्हें पूरा करो सरकार तुम्हें पूरा करो আমার দাবি 6 দিন কমিট আমার দাবি পূর্ণ বেতন আমার দাবি পূরণ করো প্রাথমিক শিক্ষা সংঘ জিন্দাবাদ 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 মাননীয় মাননীয় 6 দিন কমিট আমার দাবি সরকার তবে মাননীয় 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 ছোট ইনক্রিমেন্ট আমার দাবি আমার দাবি আমার দাবি ছোট ইনক্রিমেন্ট আমার সরকার তুমি মাননীয় মাননীয় নবীন সরকার আমক দিও আম অধিকার দুঃখ সমাধান নবীন বাবু শিক্ষা বাকি দুঃখ সমাধান নবীন বাবু শিক্ষা বাকি বেঠি ঘটি ঘটি জীবন গেল কান্দুতি শিক্ষক স্ত্রী পিলা বেঠি ঘটি ঘটি জীবন গেল কান্দুতি শিক্ষক স্ত্রী পিলা আমার দাবি ন্যায্য দাবি সরকার তুমি মাননীয় শিক্ষকতা জিন্দাবাদ শিক্ষকতা পড়িয়া প্রাথমিক শিক্ষক সংঘ পড়িয়া প্রাথমিক শিক্ষক সংঘ জিন্দাবাদ জিন্দাবাদ পড়িয়া প্রধান অক্ষর আমার দাবি কন্ট্যাক্ট করো অক্ষর আমার দাবি আমার দাবি ছোট ইনক্রিমেন্ট আমার দাবি সরকার তুমি মাননীয় ছোট ইনক্রিমেন্ট আমার দাবি সরকার তুমি মাননীয় ছোট ইনক্রিমেন্ট আমার দাবি সরকার তুমি মাননীয় উচ্ছেদ করো পুরনো পেনশন লাগু করো শিক্ষকতা জিন্দাবাদ শিক্ষকতা জিন্দাবাদ শিক্ষকতা জিন্দাবাদ পড়িয়া প্রাথমিক শিক্ষক भाई भौणी मैंने सिग्नल जो मैंने सिग्नेचर करते सरकार
ছটি ইনক্রিমেন্ট আমার দাবি ন্যায্য দাবি পূরণ করো শিক্ষক জগৎ জিন্দাবাদ ଆମର ଓଡ଼ିଆ ବ୍ଲକର ମାନ୍ୟବର ବୃତ୍ତି ଶିକ୍ଷାଧିକାରୀଙ୍କୁ ଆମ ଶିକ୍ଷକ ମିଳିତ ମଞ୍ଚ ତରଫରୁ ଶିକ୍ଷା ଜିନ୍ଦାବାଦ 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 ଓଡ଼ିଆ ବ୍ଲକର ବୃତ୍ତି ଶିକ୍ଷାଧିକାରୀଙ୍କୁ ଅନୁରୋଧ କରୁଛି ସେ ଆମର ସେଇ ମେମୋରାଣ୍ଡମ୍ ପତ୍ରିକାଟିକୁ ଟିକେ ଗ୍ରହଣ କରନ୍ତୁ। तो ब्यानर जाऊथिबा समस्त शिक्षक शिक्षयित्री 314 ब्लॉक रे आज दिन में होथिबा सरकार श्रीयुक्त माननीय मुख्यमंत्री श्रीयुक्त नवीन पट्टनायक उद्देश्य रे जो आम दाबीपत्र अच्छी 314 ब्लॉक भली आमे आज आम ब्लॉक तरफ समस्त नूतन पेंशनभुक्त शिक्षक शिक्षयित्री माने आमे एक दाबीपत्र देवाक जाऊँगी से दाबी गुड़िक मध्य आमर अच्छी जे आमर जो ठिका प्रथा उच्छेद से ठेका प्रथा उच्छेद करने आम अनुरोध करुँ जे अन्य मान भली जो अन्य मान जो भली दि जाए सुविधा ठिका प्रथा उच्छेद कर आम प्राथमिक शिक्षक प्रति जो सरकार भौमात्मक मनोभाव रखिंट आम चाहूँ जे आमको से ठिका प्रथा उच्छेद करा जाऊ प्राथमिक एलिमेंटारी शिक्षक मानी एवं द्वितीय दाबी आम रखीचु जे आमर केंद्रीय हारे रे आमको दरमा प्रदान और तृतीय दाबी आम रखीचु जे आमको पुराना पेंशन प्रदान करा जाऊ जो एमपीएस सिस्टम अच्छी जो सिस्टम रे आम शिक्षक शिक्षयित्री माने जिते शिक्षकतार अवसर ने से समय जो दयनीय अवस्था है तारी प्रतिवाद करी आम पुराना पेंशन दाबी करुचु। आज आम समस्ते ओडिया मिलित प्राथमिक शिक्षक फेडरेशन तरफ समस्त शिक्षक शिक्षयित्री माननीय मुख्यमंत्री का उद्देश्य रे जो दायीपत्र आमर सम्मानीय आमर गोष्ठी शिक्षा अधिकारी माध्यम रे प्रदान करुचु। आशा करुचु माननीय मुख्यमंत्री आमर प्रिय मुख्यमंत्री श्रीयुक्त नवीन पट्टनायक आमर दुख को शुणवे सहृदयतार शुणे बोली आम यही आशा रखुचु। जय हिंद। ऑन करो लाल टमाटर अभी आम पीएस सार को विचार कर दाबी पत्र ओडिया ब्लॉक रो समस्त एनपीएस अंतर्गत शिक्षक शिक्षयित्री माने जो मैंने आज दाबीपत्र नहीं आम प्रिय मुख्यमंत्री नवीन पट्टनायक को देवाई आसी निश्चय करी मु कहबी जे जेन्युइन डिमांड आउ ए जेन्युइन डिमांड को मु निश्चय करी यही दाबीपत्रटी मुख्यमंत्री को निकट में पठेदेवी आ जेहेतु आम प्रिय मुख्यमंत्री श्रीयुक्त नवीन पट्टनायक निश्चय करी हृदयतार सहित विचार करेंगे एथिरे किसी संदेह ना आम समस्ते सरकार पक्ष रहा सरकार को निश्चय आम दाबीपत्र देती है निश्चय हो पार जेन्युइन डिमांड ओडिया प्राथमिक शिक्षक फेडरेशन जिंदाबाद जिंदाबाद जिंदाबाद। सरकार जो जो ओल्ड पेंशन लागू करना कि कौन दाबी अच्छी तेरे से दाबी विषय में आम कि सार सहित आम आलोचना करूँ से कहे तेरे सार नमस्कार तेरे आपड़ कहतु ये जो आप आज जहाँ भी ये रैली कर तार परिणाम कौन आउ कौन कौन
ଆପଣ କରୁଛନ୍ତି ଏସବୁ? ଆମେ এই ରାଲି କରିଛୁ ଯେ ଆମର ରାଲିର ଉଦ୍ଦେଶ୍ୟ ହେଉଛି ଆପଣମାନେ ଜାଣିଥିବେ ଅତି ନିକଟରେ ଆମର ମାନ୍ୟବର ମୁଖ୍ୟମନ୍ତ୍ରୀ ଯେଉଁ ତାଙ୍କର ଜନ୍ମଦିନରେ ଯେଉଁ ଭେଟି ଦେଇଛନ୍ତି ଯେ କଣ୍ଟ୍ରାକ୍ଚୁଆଲ କଥା ଉଚ୍ଛେଦ କରାଯାଇଛି ସେଇ କଣ୍ଟ୍ରାକ୍ଚୁଆଲ କଥା ଉଚ୍ଛେଦ ଯେଉଁ କରାଯାଇଛି ସେଥିରୁ ବାଦ କରୁଛନ୍ତି ପ୍ରାଥମିକ ଶିକ୍ଷକ ଏବଂ ଆମେ ଚାହୁଁଛୁ ଯେ ପ୍ରାଥମିକ ଶିକ୍ଷକ ପ୍ରତି କାହିଁକି ସରକାରଙ୍କର ଏଇଭଳି ବୈମାତୃକ ମନୋଭାବ ରହିଛି ଆମେ ସେଇଟାର ଦାବି ନେଇକରି ଆମ ପ୍ରାଥମିକ ଶିକ୍ଷକମାନଙ୍କୁ ଏଲିମେଣ୍ଟାରୀ କ୍ୟାଡରରେ ଥିବା ଶିକ୍ଷକମାନଙ୍କୁ କିଭଳି ଆମର କଣ୍ଟ୍ରାକ୍ଚୁଆଲ ଉଚ୍ଛେଦ କରାଯାଉ ଯେଉଁ ଶିକ୍ଷା ସହାୟକ ସ୍ୱେଚ୍ଛାସେବୀ ଶିକ୍ଷା ସହାୟକ ଏବଂ ଯେଉଁ କନିଷ୍ଠ ଶିକ୍ଷକ ଏଇଭଳି ଯେଉଁ ବିଭିନ୍ନ ପଦବୀ ସୃଷ୍ଟି କରାଯାଏ ଆମମାନଙ୍କୁ ଯେଉଁ ଭଣ୍ଡା ଯାଉଛି ଆମର ଶିକ୍ଷକ ପ୍ରାଇମେରୀ ଶିକ୍ଷକମାନଙ୍କୁ ସେଇ ଦାବି କରି ଆମେ ଏବଂ ତା ସହିତ ଏବଂ ପୁରୁଣା ପେନ୍ସନ୍ ଯାହାକି ଆମେ ପୁରୁଣା ପେନ୍ସନ୍ ଆଗରୁ ଯେଉଁମାନେ ଅଛନ୍ତି ସେମାନେ ପୁରୁଣା ପେନ୍ସନ୍ ପାଉଛନ୍ତି ଆପଣମାନେ ଜାଣିଥିବେ 2005 ପରଠାରୁ ଆମକୁ ପୁରୁଣା ପେନ୍ସନ୍ ଦିଆଯାଉ ନାହିଁ ଏବଂ ଆମେ ଚାହୁଁଛୁ ସେଇ ପୁରୁଣା ପେନ୍ସନ୍ ଆମକୁ ପ୍ରଦାନ କରାଯାଉ ଏଥିସହିତ ଆମର କେନ୍ଦ୍ରୀୟ ହାରରେ ଯେଉଁ ଦରମା ଅଛି ଆମକୁ ଯେଉଁ 2800 ଗ୍ରେଡ୍ ପେ ଅଛି ସେଇଟା ମଧ୍ୟ ପ୍ରଦାନ କରାଯାଉ ଏହି ଦାବି ନେଇ 3ଟି ଦାବି ନେଇ ଆମେ ପଡ଼ିଆ ପ୍ରାଥମିକ ଶିକ୍ଷକ ଫେଡେରେସନ୍ ଆମେ ଆଜି ଗୋଟିଏ ଶାନ୍ତିପୂର୍ଣ୍ଣ ରାଲିର ଆୟୋଜନ କରିଥିଲୁ ଆମର ଗୋଷ୍ଠୀ ଶିକ୍ଷା ଅଧିକାରୀଙ୍କ ମାଧ୍ୟମରେ ଆମର ମାନ୍ୟବର ମୁଖ୍ୟମନ୍ତ୍ରୀ ଆମର ପ୍ରିୟ ମୁଖ୍ୟମନ୍ତ୍ରୀଙ୍କ ଉଦ୍ଦେଶ୍ୟରେ ଆମେ 3ଟି ଦାବିପତ୍ର ପ୍ରଦାନ କରିଛୁ ଆମେ ଆଶା କରୁଛୁ ନିଶ୍ଚିତ ରୂପେ ଆମର ପ୍ରିୟ ମୁଖ୍ୟମନ୍ତ୍ରୀ ଶ୍ରୀଯୁକ୍ତ ନବୀନ ପଟ୍ଟନାୟକ ସହୃଦୟତାର ସହିତ ଆମର ଯେଉଁ ଦୁଃଖକୁ ବିଚାରକୁ ନେବେ ଏତିକି ଯଦି କରିବେ ସମସ୍ତ ଆମର ପଡ଼ିଆ ବ୍ଲକର ସମସ୍ତ ଶିକ୍ଷକ ଶିକ୍ଷୟିତ୍ରୀ ଆମର ଶ୍ରୀଯୁକ୍ତ ମାନ୍ୟବର ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ ନିକଟରେ ଚିରଋଣୀ ହୋଇ ରହିବେ ଏତିକି କହିବି ଧନ୍ୟବାଦ। ଆଚ୍ଛା ଆଜ୍ଞା ଯଦି ଆପଣଙ୍କର ଯଦି ଏଇ ଯେଉଁ ଆପଣ ଯେଉଁଥିପାଇଁ ଆପଣ କରୁଛନ୍ତି ଯଦି ସେ ଦାବି ଯଦି ଆପଣଙ୍କର ଯଦି ସରକାର ଯଦି ପୂରଣ ନ କରୁଛନ୍ତି ତେବେ ଆପଣ ଆଗାମୀ ଅଧ୍ୟାୟରେ ଆପଣ କ'ଣ କରିବେ? ନିଶ୍ଚିତ ରୂପେ ଆମର ଦାବି ଯଦି ଆମେ ବ୍ଲକ ସ୍ତରରେ 314 ବ୍ଲକରେ ଆମେ ଏଇ ଯେଉଁ ରାଲି କରିଛୁ ଆଜି 19 ତାରିଖରେ ଆମର ଆଗାମୀ ଯଦି ସରକାର ଏଇ ଭିତରେ ଆମର ଦାବି ନ ମାନନ୍ତି ତାହେଲେ ଆମର 27 ତାରିଖ ଆଗାମୀ 27 ତାରିଖ ଦିନ ଭୁବନେଶ୍ୱରରେ ରାଜରାସ୍ତାରେ ସମସ୍ତ ଶିକ୍ଷକ ସାରା ଓଡ଼ିଶାର ଶିକ୍ଷକ ଶିକ୍ଷୟିତ୍ରୀ ସେଠି ରାଜରାସ୍ତାରେ ବସିବେ ଏବଂ ଦାବି ପୂରଣ ନ ହେବା ପର୍ଯ୍ୟନ୍ତ ଦରକାର ପଡ଼ିଲେ ଆଗାମୀ ଯେଉଁ ବିଧାନସଭା ଅଛି ସେ ବିଧାନସଭାକୁ ଅଚଳ କରିବା ପାଇଁ ସମସ୍ତ ଶିକ୍ଷକ ଶିକ୍ଷୟିତ୍ରୀ ଚେଷ୍ଟା କରିବୁ। ଠିକ୍ ଅଛି ତେବେ ସାର୍ ତ କିଛି କହିଲେ ତେବେ ଆମେ ଆଉ ଆମେ ଭେଟିବା ସାର୍ ସେ ବିଷୟରେ ଯଦି ସରକାର ଆମର ଦାବି ବ୍ଲକ ସ୍ତରରୁ ଯଦି ଆମ ଦାବି ନ ଶୁଣନ୍ତି ଜିଲ୍ଲା ସ୍ତରରେ ଦରକାର ପଡ଼ିଲେ ଆମର ରାଜ୍ୟ ସ୍ତରରେ ଦରକାର ପଡ଼ିଲେ ବିଧାନସଭାକୁ ଆମେ ଘେରାଉ କରିବା ପାଇଁ ପଛେଇବୁ। ରେଗୁଲାର କର